እንደ ከርበ እት ሐረከት መካይን መታክል ጋብእ ለዐለ አግቡይ መዲነት አስመረ እግል ልስኔ ለአንበተ ወራታት ዝያድ እግል ልትከደም እሉ መትነፋዕት ላከው። ለአሰነ ለሀላ ሸዋሬዕ ማርካቶ ለረአው መትነፋዕት እግል ኤሪና ተሀበው ረአይ፣ እት መዲነት አስመረ እት ሐረከት መካይን ወአጋር መታክል ለገብእ ጽርግያ እግል ልስኔ እብ ትሉሉይ መትፋቀዲ ልትቀደም ክምሰል ዐለ ዘክሮ፣ እዳረት አቅሊም ምግብ ሸካዊ ሸዐብ እንደ ትከበተት እግል ተስንዩ ምን አንበተት፣ ሐምዴሆም እት ቀድሞ ለብዕድ ድዋራትመ መትሐሳር እግል ልትሀየቡ ትወሰው። ሰዋጌን መካይን አሰይድ ክዳነ ወልድሩፋኤል ወአሰይድ ዐብዱልዐዚዝ ያሲን ድዋራት ማርካቶ እንደ ከርባ ሰበብ ብቆት ጋብእ ክምሰል ዐለ፣ አስንዮቱ ህዬ ሕሉል ዐቢ ክምሰልቱ እት ሸርሖ፣ ለአንቡት ለሀለ ሽቁል እብ ደረጀት ደረጀት ወአውለውየቱ እግል ለአተላሌ ለቦም ተሰእየት ሰኔ ሸርሐው። አሰይድ በርሀ ገብረመድህን ወነብያት አድሐኖም እብ ተረቶም ሸዋሬዕ ድዋራት ማርካቶ ሐቆ ለሰነ፣ እት ረአስላ ዲብ ሐረከት ለቡ መትወጣይ ግርመትላ ድዋራት ጀላል ለልሀይብ ክምሰልቱመ ወደሐው። ቀደም ከረም ለአንበተ አሳናይ አግቡይ እት ድዋራት ማይ ተመናይ ወዐዳገ ሐሙስ ለዐለ መታክል ክም ሸነከ ለሐበረ ቅስም ብንየት ተሕትየት አቅሊም ምግብ፣ ድዋራት ቪላጆ ወከጥ እምበ ገልያኖ ሐዝሐዝ፣ መሐጠት አውቶቡስ፣ ድዋራት ካቴድራል፣ ናዲ አዱሊስ፣ ውዛረት ተዕሊም፣ ሲነመት ሮማ፣ ናቅፎ ሃውስ ወድዋራት መአሰሰት ኖረት እት መደት ሐጫር እግል ልስኔ ምስል ሸሪከት ብና ስፔኮ እትፋቅየት ጋብአት ክምሰል ህሌት አፍሀማ። እት ንዋይ ለልትረኤ ሕማማት እንደ ተሀወነ፣ ዕምር ንዋይ እግል ሊዚድ ወእተዩ እግል ልበርክት ገብእ ለሀለ ጅህድ፣ እት ምዴርየት ገሉጅ በርናምጅ ፍድኢት ንዋይ ክም ሰርገላ፣ መስኡል ላይፈት ንዋይ ናይለ ምዴርየት አሰይድ ሰረቀ መድሀን ሐበረ። ሀደፍ ናይለ በርናምጅ ንዋይ ለለአደምዕ ሕማማት እብ ዓመት እት መአንባት ወደነግብ ከረም ለልትረኤ ሕማማት ህዬ ፍንቱይ እግል ዳፍዖት ክምሰልቱ እንደ አሸረ አሰይድ ሰረቀ፣ እብ ትሉሉይ እባ ወዱ ፍድኢት ህዬ ለሕማማት እግል ልራቅቡ ቃድራም ክምሰል ህለውመ ወደሐ። እት ምዴርየት ገሉጅ ስስ ሳብት መርከዝ ፍድኢት ንዋይ ክምሰል ህላ፣ ዝያድ ክዳማት ፍድኢት እግል ልትሀየብ ህዬ እት ልትሐረኮ ክም ፈዶ እት ለሐብር፣ እተ ምዴርየት ለትገብእ ፍድኢት ህዬ እግል ልሰርገል ሰብ ንዋይ እት ወቅት ፍድኢት ንዋዮም እንደ ጸብጠው እግል ልምጽኦ ትወሰ። መስኡል ዓፍየት ንዋይ እት ምዴርየት ገሉጅ አሰይድ ሰረቀ መድሃኔ ደንጎባ፣ እብ ትሉሉይ እበ ትገብእ ፍድኢት ዓፍየት ንዋይ ለአድዋር እት ሓለት ሰኔት ክምሰል ትትረከብ እት ሸርሕ፣ ሰብ ንዋይ እብ ለትፈናተ መሰምስ በርናምጅ ፍድኢት ሐልፈዮም ምን ገብእ፣ እት ሳብት መራክዝ ፍድኢት እንደ ጌሰው ንዋዮም እንደ ፈደው ዓፍየቱ እግል ለአድምኖ አትፋቀደ። ነዳፈት ድዋር እግል አከዶት ወዓፍየት ሙጅተማዕ እግል አድመኖት ለአመመ እት አቅሊም ምግብ ምዴርየት ጎዳይፍ እብ መዓወነት ስካን ወሸሪከት ብና አስፔኮ ኬወ ሰርገለ። እበ ድዋራት ከሐውታ ወጎዳይፍ ላጋ እብ አላት ለአተሌት ኬወ እት ክል አካን ፍንጡር ለዐለ ዝያድ 2500 ኩንታል ግማመት ትሸነከ። እት ምዴርየት ጎዳይፍ መስኡል ክዳማት እጅትማዕየት አሰይድ በረኸት ተስፈጋብር እግል ኤሪና ተሀበየ ሐብሬ፣ ለበርናምጅ አተላላይ ናይለ እብ ትሉሉይ ለወዱ ኬወ ነዳፈት ክምሰልቱ ሸርሕ፣ ሸዐብ ምስል ሸሪከት ብና አስፔኮ ለአርያ ለሀለ መዓወነት ወመሻረከት ሐመደ። ምን ስካን ሻብ እስቲፋኖስ ተወልደ ብርሃን ወሰይድ አብርሃ ኪዳነ እብ ተረቶም፣ ለኬወ ለገአቱ ድዋራት አዳም እብ ብዝሕ ለልትሐረክ እቱ ወአጀኒት ለልተለው እቱ ሰበት ቱ፣ አንደፎቱ እት አድመኖት ዓፍየት ተረት ዐባይ ክምሰል ቡመ ሸርሐው። ስካን ፈዛዐቶም እንዴ አዜደው ግማመት እት ክል አካን እግል ኢልከፎመ አትፋቀደው። አሰይድ ተስፋዝጊ ጸገዘአብ ወአሰይድ አብርሃም ገብረክርስቶስ ህዬ፣ ዑፉይ ድዋር ምን ኢልሀሌ ዑፉይ ሙጅተማዕ እግል ለህሌ ሰበት ኢቀድር፣ ክል ነፈር ግማመት እት አካነ እግል ልክረያ ወእዳረት አቅሊምመ ለትመልአት በጎኒታት ግማመት እብ ሸፋግ እግል ትርፍዖ ትወሰው። እት ምዴርየት ሙልቂ እዳረት ደዋዬሕ ፈውሊና ለልትረከብ መርከዝ ዓፍየት እት ዳፍዖት ሕማም እብ ዓመት፣ እት ራዐዮት ቀደም ወሐቆ ውላደት ወአድመኖት ዓፍየት አጀኒት ህዬ ፍንቱይ ለልትሐመድ ክዳማት ለህይብ ክምሰል ሀላ መትነፋዕ ሸርሐው። አሰይድ ጸጋይ ዘርኡ ወአሰይድ ዑቅባ ሳሙኤል ገብረሂወት ለመርከዝ ዓፍየት ሸዐብ ምን ቅሩብ ክዳማት ራዲት እግል ልርከብ ክም ሰደዮም ወእበ መጆብ ህዬ ፈሀም ሙጅተማዕ ክም ዜዳ እት ለሐብሮ ፍንቱይ እት ዐመሲ ወአጀኒት ሳድፍ ለዐለት ሞት ክም ነቅሰት ምኖመ ሸርሐው። አሰይዳ ሸዊት ተወልደ ወአሰይዳ ለተብርሃን ስብሃቱ እብ ተረተን እት መርከዝ ዓፍየት እት አቀባብላ መታብዐት ቀደም ወሐቆ ውላደት ውድየት ወእብ ሰዳይት ሰብ ምህነት ዓፍየት ለወልደ እማት እተ ድዋራት ቀደም እላ ክም ኢዐለ ወእብ ሰበቡ ህዬ አሬ ሕማማት ወሞት ገብአ ክምሰል ዐለ እት ለአትፋቅዳ፣ ፈድለ ምነ መአሰሰት ልትረከብ ለሀለ ክዳማት ላኪን ዓፍየትን ደማነት ክምሰል ረክበት ወደሐየ። መስኡል መርከዝ ዓፍየት ፈውሊና ፓውሊና፣ ነርስ ፍቅረይ ተፈሪ ህዬ፣ ለመርከዝ ዓፍየት ለልሀይቡ ክዳማት ወለሀይቡ መሓደራት ወአትፋዝዖት ፋም ሻብ እት ዘይድ መጽእ ክምሰል ሀላ እት ለሐብር፣ ለመርከዝ ዓፍየት እት ቴንደት ክድመት ለሀይብ ሰበት ሀላ፣ መብነእ ሳብት እግል ልሸቀ እግሉ አትፋቀደ። እት ምዴርየት ባርንቱ እዳራት ደዋይሕ ዳሴ እት ዐዶታት ዴጋ፣ አውጋሮ፣ ሽግሊቲ ወዐደ በርበሬ ለዘልመት ዝላም ዐገብ እት አካል ወንዋይ መደረት አጅሬት። እብ አሳስ ሐብሬ መስኡል ዐማር እቅትሳድ ምዴርየት ባርንቱ አሰይድ ዐብዱ ስዒድ፣ ለእት ዮም 30 ሰብተምበር እግል ሐድ 5 ሰዓት እምበል አትካራም ለዘልመት ዝላም፣ እት ዘርእ ስምስም፣ ማሼለ ወብልቱብ ደረር ዐቢ ክምሰል አጅሬትመ ወደሐ። ምን ስካን ዐዲ በርበረ አሰይድ አድም ዓፋ ተህባይ ሐብሬ፣ እበ ብቆት ጠቢዐት እት ፍረ ባጽሕ ለዐለ ፈርያቱ ክም ደመራመ ሸርሐ። አሰይድ ሳልሕ አልአሚን እብ ተረቱ፣ ላበ ወለውል ትሩድ ለተሌ ዝላም እምበል ለእት ረአስ ዘሪር ለአጅሬቱ ደማር፣ እት ዕጫይ ዐባይመ መደረት ክምሰል ሰበበት ወእት አውጋሮ ህዬ ገመል ወአድግ እብ በረቅ ክምሰል ሞተው ሐበራ። ወድ ኤሪትርያ አትሌት ፔትሮ ማሞ እት ዕልብ አርበዕ አድንያይ ብድራ ሆሽቬልን አወላይ እንዴ ገአ ተዐወተ። እተ 14 ደውለት ለወከለ ሐድ 500 መትባድራይ ለሸረከው እቱ ብድራ፣ መትባድራይ ማሞ እግለ ሐድ 9 ኪሎ ሜትር እብ 41 ደቂቀት ወ38 ሳንየት እንዴ አትመመ ሳልሳይ ለሸፍጋ ወቅት እተ ታሪክ ለብድራ ሰጀላ። እትሊ ሰኒ ድቁብ ላቱ ብድራ ፈጊር ደብር ክምሰልቱ ለልሰሜ ብድራ፣ ወድ ኤሪትርያ ዮሴፍ ተክሌ ካልኣይ ወወድ ፖላንዳ አንድሮዝ ድሎጎዝ ህዬ ሳልሳይ ደረጀት እንዴ ጸብጠው ብድራሆም አትመመው። ቀደም እላ እተ ብድራ ሳምናይ መረቱ ለተዐወተ ወሰብዕ ዶል እብ ደረጀት ዐለም ፋርስ ለሰመ ወድ ኒውዚላንድ ጆናታን ዊያንት ምን ወድ ኤሪትርያ መትባድራይ ፔትሮ ማሞ እብ 3 ደቂቀት ወ17 ሳንየት እንዴ ተአከረ ሳብዓይ ደረጀት ጸብጠ። ሐቆ ለመትዐደይት እብ አኽባር ካርጅ ንምጸኩም ቱ፣ ምስልነ ጽንሖ። በረ ምን ቃኑን ላቶም አፍሪቅይን ላጂን እንዴ ጸዐነት እት ኢጣልያ እግል ትትዐዴ ለጀረበት ጀልበት ምን ቶቀት ዝያድ 300 ምኖም ማይታም እግል ልግብኦ ክምሰል ቀድሮ ልሸረሕ ሀላ። እብ አሳስ ለሐብሬ ለእት ዮም 3 ኦክቶበር ለሳደፈት ብቆት አስክ እለ ዝያድ 130 ነፈር ክም ሞተው ልትአከድ እት ሀላ፣ 200 ብዕዳም ምክራዮም ድሊት ኢሀሌት። አረይ ለገብአው አንፋር እግል አንገፎት ለገብእ ጅህድ አስክ እለ ፍገሪት ሰበት ኢትረከበት ምኑ፣ ምስል ሪም ወቅት እብ አርወሐቶም እግል ልንገፎ ለሀለ በክት ጨቢብ ክምሰልቱ ሰብ መዝ መንገፎ አርወሐት ኢጣልያ እብ ተውሳክ ሸርሐው። ለበዝሐው መዋጥኒን ቀር አፍሪቃ ክምሰልቶም ለሸርሐው ዝያድ 500 በረ ምን ቃኑን ላቶም ላጅኢን ጽዕነት ለዐለት ጀልበት፣ ድዋራት ጀዚረት ላምፔዱዝ ሐቆ ለበጽሐት አመት አለባ እበ ሳደፈት ነድ ለብቆት ክምሰል ጀሬትመ ተሐበረ። ለብቆት እትሊ ሰኖታት ቅሩብ ምነ ሳደፈት ሕድ ለሸብህ ብቆት ለትኬለመት ክምሰልተ እብ ተውሳክ ትሸርሐ። ቀደም ገሌ አምዔላት እበ ሳደፈ ሕድ ለሸብህ ብቆት 13 በረ ምን ቃኑን ላቶም ላጅኢን ክምሰል ሞተው ተቃሪር ለሐብሮ። በረ ምን ቃኑን ላቶም ላጅኢን እብ ገበይ ኢጣልያ አውሮፓ እግል ልትዐደው እተ ወዱ ጀርቤታት እበ ሳድፎም ትሉሉይ ብቆት ጀልበት ብዝሓም ምኖም መይቶ ክምሰል ህለው ተቃሪር ለአፍህሞ። እት ዮም 30 ኦክቶበር እት መዲነት ዋሽንግቶን አሜሪካ እበ ጀረ ዘብጥ አስልሐት ከፊፍ አንፋር ፖሊስ ለልትረከቦቶም ዕልቦም አክል አድሕድ ለኢደለ አንፋር ክምሰል ተሓከሩ ዔማታት አክባር ሸርሐ። ለህጁም እት ምህም ላቱ መአሰሳት ሕኩመት ሰበት ሳዳፋ እተ መዲነት ርዕብ ትሩድ ካልቅ ክምሰል ሀላ መተቅብለት ወደሐው። አስክ እለ መስኡልየት ለህጁም ለነስአ ጀሀት ክምሰል ኢህሌት ምናታ ቅዋት አምን መዲነት ዋሽንግቶን ምስል ቴለል እበ ልትጻበጥ ዐመልየት ሐቴ ወለት ክምሰል ቀትለው ሕቡራም ሀለው። አንፋር ቅዋት አምን ወፖሊስ ሙጅሪሚን እግል ልትነዐው ተፍቲሽ ትሩድ ወዱ ክምሰል ሀለውመ ሸርሐ። ለህጁም ምስል መዋዲት እርሃብ መትጻባጥ ክምሰል አለቡ ሰብ ሰልጠት አሜሪካ ሸርሐው። እት ለትፈናተ መዳይን አሜሪካ እብ ሰበብ መሻክል እቅትሳድ ወእጅትማዕየት ለልትረኤ ህጁማት ለዘብጥ አስልሐት ከፊፍ ብዝሓም አንፋር ክምሰል መይቶ ተቃሪር ወደሐው። እት ቺለ ልትረአ ለሀላ ቅርሲስ እት ረአስ ፈርያት ሐርስ እብ ዓመት ወዘቢብ ህዬ ፍንቱይ ደረር ዐቢ ክም አጅራ ምነ ዐድ ለትረከበት ሐብሬ አፍሀመት። እብሊ አስክ እለ ሐድ ሳምን እብ ትሉሉይ ጀረ ለሀላ ሐድስ ጠቢዐት እት መጃል ናይ ኦሮት ቢልዮን ዶላር ከሳይር ስቡብ ክምሰል ሀላመ ተአመረ። ለቅርሲስ እተ ዐድ እት ቀበት 9 ሰነት ምነ ትረአ ሕድ ለሸብህ ሐደስ ለአትኬለመ ክምሰልቱ ምኤምረት ናይለ መጃል ለሐብሮ። እብ ደረጀት ዐለም ስሙይ ክምሰልቱ ለልትአመር ፈርያት ሐርስ ቺሌ፣ እት ክል ሰነት እት ካርጅ እበ ልትነዳእ ፈርያት እት እቅትሳድ ለዐድ ናይ ቢልዮናት ዶላራት እተይ ክምሰል ዐለ እግሉ ልሸረሕ። ፈርያት ሐርስ ቺሌ ሰነት 2012 ሌጠ ናይ 4.3 ቢልዮን ዶላር እት ካርጅ ነድእ እት ሀላ፣ ምን ዘቢብ ሌጠ ናይ 1.8 ቢልዮን ዶላር እተይ ክምሰል ትራክበ ተቃሪር ለአፍህሞ። ምን ተለፍዝዮን ኤረትርያ እግል ለሳዕት ለዱሉይ ለዐለ አኽባር እት ለታመ ሀለ፣ ምስል ለተለ በርናምጃትና ምሴት ኬር ወበርከት ንተምነ እግልኩም።